གཞོན་ནུ་གུན་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། གཟིགས་མཁན་ལྷན་རྒྱས། དེ་རིང་ངི་གཞོན་ནུ་གུན་ནི་སྒྲིག་རིམ་མི་ནང་ང་ང་ཏང་རྩལ་དབྱངས་མ་སྣ་ཚོགས་མང་པོ་ཞིག་ཡོད་ནོག། དམིགས་བསལ་ལེ་དེ་རིང་དེ་ནི་རྐང་སྤོ་ལོ་ཡང་ན་ང་ཏང་ཕུཊ་བོལ་ལི་རྩལ་དབྱངས་སི་ཀ་དྲི་བ་དྲིས་ལན་ནི་ཕིའ་དེ་ནི་སྐུ་མགྲོན་པ་སྐྱོད་ཞུས་ཏེ་ཡོད། སྐུ་ཞབས་ཚེ་རིང་མཚོ་མོ་དང་སྐུ་ཞབས་ཝ་སིམ་ལེ། དེ་ནི་ཉེ་རང་གཉིས་ཀ་ང་ཞའི་སྒྲིག་རིམ་མི་ནང་སྐྱོད་ཅེས་པོ་དགའ་བསུ་ཞུ་ནོག་ལེ་ཇུ། ཇུ་ལེ་ག་ལེ། ཀ་ས་ལེ། དེ་ནི་དྲི་བ་དང་པོ་ངས་ཚེ་རིང་མཚོ་མོ་ལེ་དྲིས་མཛད་དེན་པ་འོང་ལེ་ཇུ། ཉེ་རང་ཀོཆ་ཡང་ན་སྦྱོང་བརྡར་སལ་མཁན་ཅིག་ཡིན་ནོག་པ་འོང་ལེ་ཇུ། ཆུང་དུས་ལ་ཉེ་རང་དེ་ནི་སློབ་གྲྭའི་ཡོན་ཏན་གུན་སྦྱངས་ཏེ་སྟིང་ནེ་རྩལ་དབྱངས་སི་དེ་ནི་ཁག་པའི་ནང་ཆ་ཅེས་སི་འདོད་པ་བོ་ཀ་ཟུག་ཅིག་སྐྱེས། དེ་སྟིང་ནེ་ཀ་ཟུག་ཀ་ཟུག་ཅིག་ཡར་སྐྱེད་ཡོངས། ཨི་སྐོར་ལ་ཅི་མོལ་ལེ། ང་ཆུང་ཙ་ནེ་ན་ཟུག་གི་ཡང་སྤར་སེ་ཅེས་ལ་མ་ཐད་མཁན་ཅིག་ཡོད་པིན་ཡ་ལེ། སྤོརޓས་སི་ཕིའ། དེ་ནེ་ཨི་ཝན་སྐུལ་ལམ་གྲོན་སྐུལ་ལ་སིལ་ཅེས་སི་ན་དེ་ནང་ང་ཡ་ཕི་ཟི་ཀལ་ཨེ་ཇུ་ཀེ་ཤན་ཡ་ཕིཊ་ནེས་སི་ཕིའ་མ་ཨིམ་པོར་ཊེནཊ་ནི་ཟུག་བཏང་ཡོད་པིན་ལེ། དེ་ཀ་ནེ་ང་ཡ་ཨི་ན་ཟུག་ཕི་ཟི་ཀལ་ཕིཊ་ནེས་ནང་ཨིན་ཊྲེསཊ་ཡོད་པིན། དེ་ནེ་ལེ་དེ་ན་ཊུར་ན་མེནཊ་སྐུལས་ཊུར་ན་མེནཊ་ཚུགས་པ་ཀམ་པི་ཊི་ཤན་ནི་ནང་པར་ཊི་སི་པེ་ཤན་ཅོ་ཅེས་པེ་བཞག་སྟེ་དེ་ནེ་ང་ཡ་ཨི་ཀ་ནེ་ཕར་དར་སི་ཊ་ཌིས་ལ་ཇམ་མུ་སོང་སྤིན་ལེ། ཇམ་མུ་སོང་པ་སང་དེ་ནེ་ང་ཡ་པ་ལེཊ་ཕོརམ་ཅིག་ཐོབ། དེ་ཀ་ཇམ་མུ་ང་ཡ་ཀོ་ལེཇ་ལེ་ཝལ་ལི་ནང་ང་དེ་ནེ་ཀོ་ལེཇ་ལེ་ཝལ་སྟེ་ཅེས་སི་ཀ་ཕུཊ་བོལ་ལི་ཀ་ང་ཡ་ཨི་ཟུག་ཐོབ་པ་སང་པྲོ་ཕེ་ཤ་ནལ་ཟེར་མཁན་བོ་དེ་ཟ་ནེ་ཕརསཊ་ཊའིམ་མཐོང་ཡ་ལེ། ཀོཆ་ཞིག་ཡོང་ང་ནོག་ཟེར་མཁན་བོ། དེ་མ་ནེ་ཕི་ཟི་ཀལ་ཨེ་ཇུ་ཀེ་ཤན་ཟེར་ན་ང་ཏང་ཚང་མ་ཨི་ཟུག་ཞིག་མ་ནེ་ལབ་ཅེས་ཆ་མི་རུག་ག་ལེ། སོང་པ་དེ་ཀ་ངས་པྲོ་ཕེ་ཤ་ནལ་ཀོཆ་ནང་མཉམ་པོ་ངས་ཊྲེ་ནིང་ནེན་པིན་ལེ། དེ་ནེ་དེ་ཀ་ནེ་ང་ནེ་ཤ་ནལ་ཨིན་ཊར་ཡུ་ནི་ཝར་སི་ཊི་ཨིན་ཊར་ཀོ་ལེཇ་དེ་ནེ་ནེ་ཤ་ནལ་རྩེ་ཅེས་སི་མོ་ཀ་ཐོབ་ཡ་ལེ། དེ་ཟ་ནེ་ཕརསཊ་ཨི་ཟུག་སོང་ལེ། དེ་ནེ་དེ་སྟིང་ནེ་ང་ཀ་མ་མ་ཟེར་ཙོགས་དེ་ནེ་ཀ་བ་བུ་ཟེར་ཙོགས་རྒྱས་ལ་དེ་ནེ་ང་ཡ་ར་ཀ་དངོས་གྲུབ་ཀ་བོ་དེ་ཟ་ནེ་ང་ཡ་ར་སྐུལ་ལ་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་ཁོང་ངི་གའི་ཌེན་སི་ནང་ངི་གའིཌ་ནེན་ཏེ་དེ་ནེ་ཁོང་ང་ཡ་NIS ཅོ་ཅེས་སི་ཨི་ཟུག་ཞིག་ས་ཇེ་ཤན་ཅིག་སལ་ལེ། དེ་ནེ་ང་NIS སི་ཕིའ་སོང་སྤིན་ལེ། དེ་ནེ་དེ་བ་ནེ་ཤ་ནལ་གོས་ས་ནོག། དེ་ནེ་ང་NIS ལ་ལེབ་བ་ཅིག་NIS ལ་ལེབ་བ་ཅིག་ནང་དེ་ཀ་ང་མ་ཧྲན་ཏེ་ཕངས་པོ་སོང་ཡ་ལེ། ཀ་ས། ཅི་ཟེར་ན་ངའི་ཀམ་པི་ཊི་ཤན་ནི་ནང་ང་དེ་ནང་ང་ཀམ་སེ་ཀམ་ཁོང་ཚང་མའི་ལག་ནེ་ཤ་ནལ་པར་ཊི་སི་པེ་ཤན་20རེ་འདུག་ཡ་ལེ། ངའི་ལ་གསུམ་བཞི་མ་ནེ་མེད་པིན་ལེ། ཀ་ས། སོང་པ་ཅི་ཟེར་ན་ངའི་ཕུཊ་བོལ་པྲོ་ཕེ་ཤ་ནལ་ལི་རྩེ་ཅེས་ཙོགས་པོ་ཤུ་རུ་བོ་ངའི་12th་སྟིང་ནེ་ཅོས་པིན་ཡ་ལེ། དེ་ནེ་བེ་སིག་ཕན་ཌ་མེན་ཊལ་སི་ཀིལ་ཙོགས་པོ་ཡོད་ཅེས་མ་ཨིམ་པོར་ཊེནཊ་འདུག། དེ་ཙོགས་པོ་ང་འོ་དེ་ཀ་སོང་པ་སང་དེ་ངས་ཀོཆ་ཞིག་ཅོས་ཏེ་ཨི་ཀ་བེ་སིག་ཕན་ཌ་མེན་ཊལ་བཏང་ན་ང་ཏང་མ་བེ་ནི་ཕིཊ་ཡོང་བསམ་མཁན་ཙོགས་ཤིག་ཀ་ང་NIS ཀོཆ་ཅོ་སོང་སྤིན་ཡ་ལེ། ལགས་སོ། དེ་ན་ཀོ་ཆིང་ཀམ་པི་ལིཊ་ཅོས་ཏེ་དེ་ནེ་དེ་ཀ་ནེ་ང་ལོགས་ཏེ་ཡོང་སྤིན་ལེ། དེ་ཀ་ནེ་ང་2006 7་ནེ་བ་དེ་ནེ་ཨི་ཀ་ང་ཡང་ང་ཡ་ར་གྲོགས་པོ་ཁ་ཅིག་ཨི་ཟུག་ཅོས་ཏེ་ནིའུས་ཀླབ་ཟེར་མཁན་ཅིག་འདུག་པིན་ལེ། ཁོང་ངི་དེ་ནེ་ཨི་ཟུག་ཅོས་ཏེ་ཁོང་ང་ཡ་ཚང་མ་ལོགས་ཏེ་ཕུཊ་བོལ་བོ་དེ་ང་ཡ་དེ་ཟུག་ཀོན་སེཔ་ཅིག་བཏང་སྤིན་ལེ། ཀི་ཕུཊ་བོལ་བོ་ང་ཏང་ཨིན་ན་པུ་ལོ་གོ་རོ་ནེ་ཀ་རྩིས་ཏེ་ལ་དྭགས་པ་ཚང་མ་མ་ཨིན་ཊྲེསཊ་ཉམ་པོ་རྩེ་རུག་ཧ་ལ་ལེ། མ་ནེ་ཕྲུ་གུ་ཚང་མ་ཡང་ཚང་མ་མ་ནེ་ཡོངས་ཏེ་མ་ག་པུ་ལོ་གོ་རོ་ནེ་ཀ་རྩིས་པ་དེ་ན་པུ་ལོ་གོ་རོ་ནེ་ཀ་ཕི་ནིཤ་ཆ་རུག་ཧ་ལ་ལེ། ཡང་དེ་ཀ་ནེ་ཕི་ལོག་ཆ་ཅེས་མི་རུག། དེ་ནེ་དེ་བ་ང་ཡ་ཅི་ཨི་ཟུག་ཞིག་ཅོ་གོས་སོག་བསམ་སྟེ་ང་ཡ་ཚང་ཀེ་ཨི་ཟུག་ཞིག་ཅོས་ཏེ་ནང་དེ་ནེ་ང་ཡ་དེ་ནེ་J&K Football Association ནང་ང་པོ་ཨེ་ཕི་ལི་ཨེ་ཤན་ཅོས་ཏེ་དེ་ཀ་ནེ་ཁ་ཕ་ལ་ང་ཡ་པྲོ་གྲམ་པྲོ་གྲེས་ཌི་ཝེ་ལོབ་མེནཊ་ཅོ་ཅེས་ཤུ་རུ་ཅོས་པིན་ཡ་ལེ། དེ་ནེ་དེ་ཀ་ནེ་ང་ཡ་བུ་མོ་ནེ་ཀམ་པི་ཊི་ཤན་མང་པོ་ཀོན་ཌག་ཅོས་པིན་ལེ། ཀོ་ཆིང་བཏང་སྤིན་ལེ། དེ་ནེ་དེ་ཀ་ནེ་དག་ས་ཚུགས་པ་ང་ཡ་ཨ་རའུན་ཌ་36་ཞིག་ང་ཡ་བུ་མོ་སི་པེ་ཤ་ལི་བུ་མོ་ལེ་ནེ་ཤ་ནལ་པར་ཊི་སི་པེ་ཤན་ཅོས་ཏེ་ནོག་ཡ་ལེ། སོང་པ་སང་ད་དག་ས་ང་ཏང་UT་ལ་དྭགས་ཧེ་ན་ལེབ་སྟེ་ང་ཡ་མ་སྐོབ་ཆེན་ནེ་མཐོང་འདུག་ཡ་ལེ། ཅི་ཟེར་ན་ང་ལ་ང་ཏང་ཨི་ཟུག་མེད་ཀྱག་ཧ་ལ་ལེ། ཨིན་ཕ་སི་ཊྲག་ཅར་མེད་ཀྱག་ལེ། ད་ཨིན་ཀ་མིང་ཨི་ཟུག་གི་ནང་ང་ཏང་ཨིན་ཕ་སི་ཊྲག་ཅར་ཐིག་ཐག་ཐོབ་ཅེན་ཏེ་འདུག་ལེ། ཀ་ས་ལེ། ད་ཉེ་རང་དེ་ནེ་ལེ་ནང་ནེ་འོ་ལེ་ཅི་ལ་དྭགས་ཀྱི་ནང་ནེ་དེ་ནེ་གོ་མ་རང་བུ་མོ་རྩལ་པ་ཞིག་རྐང་སྤོ་ལོ་རྩེ་མཁན་ཅིག་ཉེ་རང་ཡིན་ནོག་པ་འོང་ལེ་ཅུ། ད་ཡང་ང་ཏང་གཟིགས་ཟིན་ནོག། དེ་ནེ་ང་ཏང་ལེ་སྤོ་ལོ་རྩེ་སྟངས་གུན་ནི་ཀ་སྔོན་མ་དེ་ནེ་ང་ཏང་བུ་ཚ་གུན་མ་ནེ་ང་ཏང་བུ་མོ་མང་པོ་ཞིག་ང་ཏང་རྩེ་གཟིགས་ས་མི་ནུག་པ་འོང་ལེ་ཅུ། ད་དང་དེ་རིང་ང་ཏང་བུ་མོ་མ་རྩལ་པ་མ་མང་པོ་ཞིག་ཡོད་དོ་ནོག་པ་འོང་ལེ་ཅུ། ཉེ་ཞ་ཡོ་ག་སྦྱོང་བརྡར་ལེན་ནེ་ནོག་པ་འོང་ལེ་ཅུ། ད་ཨི་བུ་མོ་རྩལ་པ་གུན་ནང་ཀོ་ཀ་ཟུག་ཞིག་ཙམ་ཞིག་འདོད་པ་མཐོང་འདུག། ཙམ་ཞིག་དྲང་པོ་ལུས་ཤེས་ཤིང་ཅི་འདུག་ཅི་མོལ་ལེ། བུ་མོ་ན་མ་ཨིན་ཊྲེསཊ་ཡོང་འདུག་ཡ་ལེ། ཅིག་ད་ང་ཏང་ལ་དྭགས་སི་ཀལ་ཅར་བོ་ཧ་ལ་ལེ། ང་ཏང་ན་མ་ལབ་མ་ཨི་ཟུག་ཞིག་ཌི་ཕ་རེན་ཤི་ཨེཊ་ཅིག་བུ་ཚ་བུ་མོ་ན་ཟེར་མཁན་ཅིག་མ་མང་པོ་ཡོང་མི་རུག་ཧ་ལ། ཡོང་ཡོང་འདུག་བཊ་དེ་ཙམ་ཞིག་ཡོང་མི་རུག་སོང་ཧ་ལེ། སོང་པ་དེ་བས་བཞག་སྟེ་བུ་མོ་མ་ཨེག་ཊིབ་ནང་ཨེག་ཊིབ་པར་ཊི་སི་པེ་ཤན་ཅོ་ཅེས་སི་ཨི་ཟུག་ཡོང་འདུག་ཡ་ལེ། ད་སམ་ཊའིམས་ཕའི་ནན་ཤལ་པྲོབ་ལེམ་ཅིག་ཆ་རུག་ཡ་ལེ། སམ་ཊའིམས་ཕེ་མི་ལི་པྲོབ་ལེམ་ཞིག་ཆ་རུག་ཡ་ལེ། ཏེ་ཙོགས་ཏེ་ནེ་སམ་ཊའིམས་ང་ཏང་ཨེ་ཇུ་ཀེ་ཤན་ཨིན་སི་ཊི་ཊུཊ་གུན་ནེ་སཔ་པོར་ཊ་ཅིག་མེད་ཅེས་པེ་ཅེས་ཏེ་མ་གར་བུ་མོ་ལ་དག་ས་མ་ཨིན་ཊ་རེསྚ་ཡོང་དུག་ལེ། ཏེ་ནེ་མ་ཀེ་པེ་བི་ལི་ཊིས་ཁྲིག་ཁྲག་ཡོང་དུག་ལེ། ཏེ་ནེ་ང་ཏང་ལེ་སོང་ང་ལེ། ཏེ་ནེ་ཀ་ཟ་ཅིག་ང་ཏང་ཧའི་ཨལ་ཊི་ཊུཌ་ཀ་ཡོད་པ་སང་ཇེ་སེ་ཕུཊ་བོལ་ཟེར་ན་ཨི་བོ་མ་ལོང་ཌུ་རེ་ཤན་མེཆ་ཞིག་ཡོང་ང་ནོག་ཡ་ལེ། ཏེ་ནེ་ཏེ་ན་སི་ཊེནཐ་མ་མང་པོ་གོས་ས་ནོག་ལེ། ཏེ་ཧི་སབ་བེ་ཀ་ལྟ་ན་ང་ཏང་མ་ཨི་ཟུག་ཨིམ་པོར་ཊེནཊ་བེ་ནི་ཕིཊ་ནེ་ཅུ་རལ་བེ་ནི་ཕིཊ་ཅིག་ཨིན་ནོག་སོང་ང་ལེ། ཏེ་ནེ་ཨི་ཀ་ནེ་ང་ཏང་ཕི་ལོག་ག་ཀམ་པིཊ་ལ་ཆ་ཅིག་ནང་སི་ཊེནཐ་ཨེན་སི་ཊེ་མི་ནའི་ནང་ང་ཏང་ཌི་ཕི་ཀལ་ཅིག་ཆ་མ་ནོག་ཡ་ལེ། ད་ཚང་མའི་སང་ང་ཏང་ཨི་ཀ་དག་ས་ཟོར་བཏང་ཅེས་པོ་སི་ཀིལས་ཌེ་བི་ལོབ་མེནཊ་ཏེ་ཕི་ཡ་བཏང་གོས་ཤེས་ཟ་རུ་དུག་ལེ། ཉེ་རང་ཞུ་ཅེས་པོ་དོན་དག་པོ་ཏེ་ནེ་ང་ཏང་ལ་དྭགས་པོ་ཁྱེད་རང་གཞན་ཡུལ་ཁག་གུན་དང་པོ་ང་ཏང་ཅི་ཚང་མ་ང་ཏང་སོ་སོ་སོང་པ་སང་འོ་ལེ་ཇུ་ང་ཏང་ཁོར་ཡུག་གུན་སོ་སོ་སོང་པ་སང་ཏེ་ནེ་རྩལ་པ་གུན་བདེན་པའི་ནང་ཨིན་ནང་ཀོ་ང་ཏང་ཁྱུད་ཅན་གུན་ཡོད་དེ་ནོག་པ་འོ་ལེ་ཇུ། ལ་དྭགས་པ་ང་ཏང་རྩལ་པ་ནང་ལེ་ཇུ། ད་ཨི་ཏེ་ན་ཉམ་པོ་ང་ཏང་སྐུ་ཞབས་ཝ་སིམ་འོ་ལེ་ཇུ། ཉེ་རང་ཡང་ལ་དྭགས་སི་ནང་ཀུན་ནེ་ཏེ་ནེ་ཡང་རྩལ་པ་མ་མིང་ཅན་ཅིག་བཞུགས་ཏེ་ནོག་འོ་ལེ་ཇུ། ད་ཨི་རྩལ་པ་གུན་ནང་ཀོ་ཏེ་ནེ་ང་ཏང་ཀ་ཟུག་ཁྱུད་རྩལ་ཅིག་ཡོང་གོས་ས་ནོག། ཏེ་ནེ་གོ་མ་ཁྱེད་རང་ང་ཏང་ཅིག་ཅིག་གི་ནང་ཀོ་ཏེ་ནེ་རྐང་སྤོ་ལོ་རྩེ་ཅེས་སི་ཏེ་ནེ་འདོད་པ་ཞིག་ཡོད་ན་འོ་ལེ་ཇུ། ཀ་ཟུག་ཞིག་ག་སྦྱང་ཐུབ་ཅེས་ནོག། ཁོའི་མི་ཚེ་སྐྱེལ་ལ་ཀ་ཟུག་ཞིག་ག་ཆ་ཐུབ་ཅེས་ནོག་ཅི་མོལ་ལེ། ཚང་མའི་སང་ང་ལེ་ཚང་མ་ལ་ཇུ་ལེ། ངའི་ཕྱོགས་ནེ་ཇུ་ལེ་ཡ་ལེ། ཏེ་ནེ་ཨ་ཅེ་མཚོ་མོ་མ་རེ་སི་པེག་ཊེཌ་ངའི་ཕི་ཡ་མ་ཝུ་མེན་སི་པོར་ཊི་སི་ནང་ཡ་ཏེ་ནང་ཕུཊ་བོལ་ལི་ནང་ཏེ་ནང་ཕུཊ་བོལ་ལི་ཕི་ཡ་ལེ་ཕི་ཡ་མ་ཁོ་ནེ་ཨེག་ཊིབ་ལས་ཅོས་ཏེ་དུག་ཡ་ལེ། ད་ཚོགས་པ་ཏེ་ཨའི་ངའི་མ་ཐེང་ཀྱུ་ཅོ་དེ་ལེ་ཁོ་ན། ཏེ་ནེ་ངེ་རང་ཨེ་ཊི་ཨེ་ཟ་དར་ཀི་ཕུཊ་བོལ་ནང་པི་ལེ་ཡར་གུན་ལ་ད་རྩལ་པ་གུན་ནི་སྐོར་ལ་ཡ་པི་ལེ་ཡར་ཀ་ཟུག་ཤེས་གྱུར་ར་ནོག་ཡ་པི་ལེ་ཡར་ང་ཏང་ཡ་ད་ཀོ་ཤན་སི་མང་པོ་ཡོང་ཅ་ནོག་ཨིན་ན་ཏེ་ངའི་སི་ཊཱར་ཊ་ཅོ་ཀི་ང་རང་པྲོ་ཕེ་ཤ་ནལ་ལི་མ་ཟད་ང་ཆུན་ལ་སྐུལ་རྒྱ་གར་ལ་སོང་སྟེ་སིལ་རྒྱ་གར་ལ་སོང་སྟེ་སིལ་པ་སང་ཏེ་ནེ་ཨོ་པོར་ཅུ་ནི་ཊི་ཐོང་ཡ་ལེ། ཀོ་ཨིན་སི་ཌེན་ཊ་ལི་ཟེར་ན་ཡ་བའི་ཀིས་མད་ཟེར་ཡ་ང་ཏང་ལག་ཟེར་ང་ཀོ་ཨིན་སི་ཌེན་ཊ་ལི་ཨོ་པོར་ཅུ་ནི་ཊིས་རྒྱལ་ལ་ཐོབ་པ་སང་ངི་ང་རང་ཕི་ཟི་ཀ་ལི་རྒྱལ་ལ་ཡོད་ཅེས་པོ་བཞག་སྟེ་ཏེ་ནེ་ང་སི་པོར་ཊི་སི་ཨེག་ཊིབ་ཟེར་ཏེ་ནེ་ལེ། ཏེ་ང་སྟིང་ནེ་ཀུ་ལེ་ཀུ་ལེ་ཆེན་མོ་ཆེ་ན་ང་བསམ་པ་ཡོངས་ཀི་ང་ཏང་ལ་དྭགས་པ་བའི་ཇིན་སོང་ཅོ་མ་ལེ། ང་ཏང་བའི་ཇིན་ཨི་ཙམ་དྲག་པོ་ཇིན་ཞིག་ཨིན་ནོག་ལེ། ཀ་བོ་ང་ཏང་མ་ཧའི་ཨལ་ཊི་ཊུཌ་ག་ང་ཏང་ཌེ་ཝེ་ལོབ་ཆ་ག་ནི་ཇིན་ཞིག་ཨིན་ནོག། ང་ཏང་ལའིཕ་སི་ཊའིལ་བོ་མ་ཧར་ཤ་མ་ན་མ་ཀ་ཟུག་ཟེར་ན་གྲང་མོ་ཟེར་ན་མ་ཧར་ཤ་གྲང་མོ་ཀྱག་ལེ། ཏེ་ནེ་ང་ཏང་སི་ཅུ་ཨེ་ཤན་ཟེར་ན་མ་ཧར་ཤ་སི་ཅུ་ཨེ་ཤན་ན་ང་ཏང་ལའིཕ་སི་ཊའིལ་བོ་དུག་གོ་ཨི་ཀ་ཊུ་རིསྚ་ཅིག་ཡོང་ན་ཁོ་ཞག་མ་གཉིས་སོང་སྟེ་མ་ནེ་ཨེཌ་ཇསྚ་ཆ་མ་ནོག། ཏེ་ཟུག་ལའིཕ་སི་ཊའིལ་ཅིག་ང་ཏང་40% ཀམ་ཨོག་སི་ཇན་ག་དུག་ནོག། ཏེ་ནེ་ཏེ་ང་ཀུ་ལེ་ཀུ་ལེ་རྩེ་ན་ང་རི་ཡ་ལའིཛ་སོང་ཡ་ལེ་ཀི་ངའི་བོ་ཌི་བོ་ང་ཙམ་ཞིག་ངའི་གཟུགས་པོ་ང་ཙམ་ཞིག་ཀེ་པེ་བལ་དུག་མ་ཨེ་གྲེ་སིབ་སི་པོར་ཊི་སི། ཏེ་ནེ་ངའི་ཏེ་ན་སི་པོར་ཊི་སི་མང་པོ་རྩེན་རྩེ་ན་ངའི་ཆུན་ཟ་ནེ་ངའི་ཕུཊ་བོལ་ཅུས་ཅུས་པིན་ཡ་ལེ། ཡང་སི་པོར་ཊི་སི་ཨེག་ཊིབ་མང་པོ། ཏེ་ནེ་ང་ཨེག་སེལ་ཆེན་སོང་ང་སྐུལ་གུན་ནེ་ན་རྩེས་པ་སང་ནེ་ཤ་ནལ་ཟེར་ན་སེ་ལེཀྚ་སོང་ཡ་ལེ། ཀ་ས། ཏེ་བོ་ང་རང་ཁྱུད་པེ་ཇས་ཏེ་ནེ་ཤ་ནལ་ན་སར་ཏེ་ནེ་ཨོལ་ཨིན་ཌི་ཡ་ནེ་ཤ་ནལ་སོང་ཏེ་ནེ་སྐུལ་ན་རྩེན་རྩེ་ན་ཨོ་པན་ནེ་ཤ་ནལ་ཚང་མ་ཨི་སོང་ཡ་ལེ། མ་སེ་ལེཀྚ་སོང་ཏེ་རང་མ་ཨེག་སེལ་ཅོན་སོང་ལེ། ཏེ་སྟིང་ནེ་ཀོ་ལེཇ་ན་ལེབ་བ་ཅིག་པེ་ནང་ཀོ་ལེཇ་ན་ང་ཏེ་ན་ཐོང་ལེ་ཡ་ལེ། ཀ་ས། ཀི་བའི་ང་རང་རང་ཨེག་སེལ་ང་རྒྱལ་ལ་ཆ་རག་ཕི་ཟི་ཀ་ལི། ཏེ་ནེ་ངས་ཏེ་སྐོ་པོ་ཕྲུ་གུ་ནང་བཏང་སྤིན་ཡ་ལེ། ང་ཏང་ལགས་སེ་ཕྲུ་གུ་ན་ཀི་བའི་ཕུཊ་བོལ་ཟེར་ན་ཡ་ཨེ་གྲེ་སིབ་ཨའིས་ཧོ་ཀི་ནང་ཅི་གེམ་ཅིག་ནང་མ་བེ་ནི་ཕིཊ་དུག་ལགས་པ་ཟེར་ད་ང་ཏང་བའི་ཇིན་ང་ཏང་ཨི་ཟུག་ཞིག་དུག། ང་ཏང་ལངས་གུན་རྒྱལ་ལ་དུག། ཏེ་རི་སར་ཆ་གུན་ནང་མ་སྟན་ཏེ་ནོག་ཡ་ལེ། ཀི་བའི་ཨི་ཟུག་སི་པོར་ཊི་གུན་ཨེག་ཊིབ་དུག་ཅེས་ཡ་པྲོ་ཕེ་ཤ་ནལ་ལི་ཀེཆ་ཅོ་ཅེས་མ་དྲག་པོ་དུག། ཏེ་ནེ་ཆུན་ཟ་ནེ་ཁམས་པ་གུན་ཁམས་པའི་མི་གུན་ཨི་ཡོང་ཟེར་པིན་ཁོ་རང་པོ་ལོ་རྩེས་ཏེ་ཅི་བཏང་ནོག་ཟེར་ཏེ། པོ་ལོ་རྩེས་ཏེ་མ་ནེ་ཡང་སྤེག་ཅོ་སོང་ཐལ་བེ་ན་རྩེ་རུག་པོ་ལོ་རྩེ་ན་ང་ཏང་སྐོབ་མེད་དེ་ནོག་ཧ་ལ་ལེ། རྒྱ་གར་ལ་ཕྱི་རྒྱལ་གུན་ན་མ་སྐོབ་ཆེན་མོ་ནོག། ཆེན་མོ། ད་སི་པོར་ཊི་སི་མེན་ཟེར་ན་སེ་ལེ་བི་རི་ཊི་ཙོགས་ནོག་ཅིག་ཨིན་ཊར་ནེ་ཤ་ནལ་སི་ཀ་ནེ་ཏེ་ནེ་སི་པོར་ཊི་སི་མེན་ཟེར་ན་མ་ཨ་ཆེ་དིག་ག་ well qualified, well educated होते हैं, क्योंकि स्पोर्ट्स ཁོ་རང་ཨི་ཟུག་ཨེ་ཇུ་ཀེ་ཤན་སེག་ཤན་ཅིག་ནོག་ཡ་ལེ། जिसमें सिर्फ खेलना नहीं होता है, མི་ཕི་ཟི་ཀ་ལི་ཌེ་ཝེ་ལོབ་ཆ་ནོག། མེན་ཊ་ལི་ཌེ་ཝེ་ལོབ་ཆ་ནོག་ཡ་ལེ། ཏེ་ནེ་ཡུ་ང་ཏང་ཏེ་ཀ་ཟུག་ཟེར་ད་སོ་ཤལ་ལི་མ་ཌེ་ཝེ་ལོབ་མེནཊ་ཆ་ནོག་ཡ་ལེ། सिर्फ पढ़ाई ཟེར་ཏེ་ང་ཏང་ས་བག་པོ་སིལ་ཟེར་ཏེ་ཡ་ཨིན་ཇི་ནི་ཡར་ཅིག་ནང་ཌོག་ཊར་ཅིག་ཅོ་ཟེར་ཏེ་ཏེ་ཀོན་སེབ་པོ་ཕང་ངེ་ཅག་ཚང་མ་མ་ནེ་ད་ཡུ་བསམ་པ་སལ་ཅེས་དུག་ཀི་མ་ཕྲུ་གུན་སི་པོར་ཊི་སི་ནང་ཁྱོང་སི་པོར་ཊི་སི་ནང་འོ་ཏོང་དག་ས་ UT ཐོབ་པ་སང་ད་ང་ཏང་སི་རི་ན་གར་ནང་ཁུ་ག་ང་ལ་ཡོད་དེ་ཨན་ཕོར་ཅུ་ནེ་ཊ་ནོག་ཀི་ང་ཏང་ཨོ་པོར་ཅུ་ནི་ཊིས་མང་པོ་ཐོབ་མ་ཐོབ་ནོག། ཕན་ཌ་ཚང་མ་བཏང་ནོག། ཏེ་ནེ་ཏེ་བོ་ན་པྲོབ་ལེམ་མང་པོ་སོང་ད་ཨོ་པོར་ཅུ་ནི་ཊི་ཡོངས་པ་སང་ང་ཏང་ཨེ་སོ་སི་ཨེ་ཤན་བེ་ཅི་ནོག་ལེ། ཌའི་རེཀ་ཨོལ་ཨིན་ཌི་ཡ་ཕུཊ་བོལ་ཨིན་ན་ཨོལ་ཨིན་ཌི་ཡ་ཕུཊ་བོལ་ཨེ་སོ་སི་ཨེ་ཤན་ནི་ང་ཏང་རེ་ཀོག་ནའིཛ་ཅོ་ནོག། ཏེ་ནེ་ཨའིས་ཧོ་ཀི་ཨིན་ན་ཨའིས་ཧོ་ཀི་ཨོལ་ཨིན་ཌི་ཡ་ཨའིས་ཧོ་ཀི། ཏེ་ནེ་ཀྲི་ཀེཊ་ཨིན་ན་ཨོལ་ཨིན་ཌི་ཡ་ BCCI All India Cricket Association ནི་རེ་ཀོག་ནའིཛ་ཅོ་ནོག་ཌའི་རེཀ་ཡ་ལེ། ཏེ་ན་ཕན་ཌ་ཅོ་ནོག། ཏེ་ནེ་ཨིན་ཕྲ་སི་ཊྲག་ཅར་གྲུབ་པ་ནོག། ཨིན་ཕྲ་སི་ཊྲག་ཅར་པོ་གྲུབ་པ་ཅིག་པ་ན་ཕྲུ་གུ་ན་ཨེག་སེལ་ཆ་ལ་ཁོའི་ཌའེ་ཊ་ཨིན་ཅིག་ཁོའི་སི་ཀིལ་ཌེ་ཝེ་ལོབ་མེནཊ་ཨིན་ཅིག་ཁོའི་ཨེ་ཇུ་ཀེ་ཤན་སེག་ཤན་ཨིན་ཅིག་ཅི་ཚང་མ་ན་ཌེ་ཝེ་ལོབ་མེནཊ་ཆ་ནོག་ཡ་ལེ། ངས་ཚང་མ་ཨི་བོ་རི་ཀུ་ཨེསྚ་ཅོ་ཡོད་ཀི་ལགས་པ་ཚང་མའི་ཕི་ཡ་ཀི་བའི་ཀ་ཟུག་སི་པོར་ཊི་ཞིག་གི་ནང་ཕྲུ་གུ་ན་མ་ནེ་ ཕོརས་ཅོ་ཟེར་ཡ་ལེ། ཕྲུ་གུ་ན་ཕོརས་ཅོ་ཟེར་ཀྱུ་ཀི་སེལཕ་ཌེ་ཝེ་ལོབ་མེནཊ་ཟེར་ཅིག་པེ་ནང་སིརཕ་སིལ་ཅེས་པེ་ཇ་སྟེ་སེལཕ་ཌེ་ཝེ་ལོབ་མེནཊ་ཡོང་མི་དགོས་ལེ། སོ་ཤལ་ཌེ་ཝེ་ལོབ་མེནཊ་ཨིན་ཡ་ཅི་ཌེ་ཝེ་ལོབ་མེནཊ་ཅིག་ཨིན་ནང་ཡ་ལེ། སྤོརཊས་པོ་ཨི་ཙམ་དྲག་པོ་ཨིན་ནོག། उसका बहुत बड़ा दर्जा है। ང་ཏང་ཨ་གར་ལྟས་ན་ཨིན་ཊར་ནེ་ཤ་ནལ་ལི་ལྟ་ན་ཡ་ལེ་बहुत बड़ा दर्जा है और इसका एक बहुत अलग पैशन है अगर आप देखा जाए। ང་ཏང་སྤོརཊས་ཟེར་ཅིག་མ་स्पोर्ट्स हार्मनी भी लाता है। स्पोर्ट्स आदमी को फिजिकली डेवलप करता है, मेंटली डेवलप करता है। ཏེ་ནེ་ད་ཨོ་པོར་ཅུ་ནི་ཊི་ཡོངས་པ་ནེ་ཕར་ལ་མི་གུན་ན་ངས་ཨི་རི་ཀུ་ཨེསཊ་ཡོད་ཀི་བའི་ད་ཨེ་སོ་སི་ཨེ་ཤན་བེ་ཅི་ནོག། ཨེ་སོ་སི་ཨེ་ཤན་གུན་ན་ཅི་ཡོང་ནོག་ཟེར་ན་པུ་ར་ཌེ་ཝེ་ལོབ་མེནཊ་ཕི་ཡ་པུ་ར་ཕེ་སི་ལི་ཊི་ཕི་ཡ་ཅི་ཚང་མ་པྲོ་ཝའིཌ་ཡོང་ནོག་ཡ་ལེ། जिसमें आप क्लब्स मिलेंगे, आपको एकेडमीज मिलेंगे, फंड्स मिलेंगे, ཕྲུ་གུ་ནི་ཕི་ཌའེཊ་ཡོང་ནོག་ལེ། ཕྲུ་གུ་ནི་ཕི་ཀིཊ་ཡོང་ནོག། མ་ནེ་हर चीज़ होता है। तो ཕེ་མི་ལི་གུན་ནི་ན་ཨ་མ་ཨ་བ་ཨིན་ང་ཏང་པེ་རེནཊས་ཨིན་ན་ཕིయར་མ་ནེ་ཡོང་ང་མ་ཟད་ཀི་བའི་ཕྲུ་གུན་པོ་ལོ་སེ་སྟེ་ཅི་ཡོང་མ་ནེ་མོ་ཊི་ཝེཊ་ཅོ་ཟད་ལེ་ཅི་ཕིལཌ་ཅིག་ནང་ཀ་རི་ཀུ་ལར་ཨེག་ཊི་བི་ཊི་ཞིག་ཨིན་ཅིག་ཐོ་རེ་ཟ་རུ་རི་མ་ནོག་ལེ། ཉེ་རང་ད་ཉེ་རང་བཞུགས་ཏེ་ནོག། ཉེ་རང་གཟིགས་སེ་ཉེ་རང་you are on this platform, ཨི་པྲོ་གྲམ་པོ་ཉེ་རང་ཧོསཊ་ཅོས་ཏེ་ནོག་ལེ། ཏེ་ནེ་it is a very big thing, it is a very ཨི་ཙམ་ཞིག་ང་ཏང་ཌེ་ཝེ་ལོབ་ཅོ་ནོག་ཡ་ལེ། ཇསཊ་ཀོན་ཤིయస్లీ ཙམ་ཞིག་ཌེ་ཝེ་ལོབ་ཅོ་ནོག། མི་གྱུར་ཅོ་ནོག་ཡ་ལེ། པེ་ནེ་ཟེར་ཏེ་རང་པེ་ནེ་བསམ་པ་མ་ནོག་ཡ་ལེ། མི་ཌེ་ཝེ་ལོབ་མེནཊ་མ་སེག་ཤན་མང་པོ་ནོག། ཏེ་ནེ་སྤོརཊས་པོ་ཁྱེར་ཏེ་ན་ཟུག་ཞིག་ནོག་ཡ་ལེ། मैं खुद आज इस डेट पे जो भी हूँ मैं फुटबॉल के वजह से हूँ। प्रोफेशनली ཏེ་ནེ་ཀླབ་ཟེར་ན་སེ་ཡ་ལེ། ཀླབ་ཟེར་ན་མང་པོ་སེ་ 8 9 ཡརས་སེ་མ་མང་པོ་ཀླབ་ཟེར་ན་སེ་ང་ལྡི་ལི་ཡ་སེ་ཡ་ལེ། ལྡི་ལི་ནེ་ངས་ཤུ་རུ་ཅོས་ཀླབ། ཏེ་ནེ་ངས་གོ་ཝ་ཅན་ཌི་གར་སེ་ལེ། ཏེ་ནེ་ང་ཀལ་ཀ་ཏ་ང་ཀླབ་ན་སེ། ཏེ་ནེ་ང་ཏེ་ནེ་ཙོགས་ལ་མུམ་བའི་ཡ་སོང་སའུཐ་ལ་སོང་ཀླབ་བི་ཅག་ཀར་ན་ང་ཡ་པ་རའི་ཝེཊ་ལིག་ཞིག་ཨིན་ཡ་ཨོལ་ཨིན་ཌི་ཡ་ནེ་ཤ་ནལ་ལིག་ཨིན་ཡ། ཏེ་ནེ་ཙོགས་ལ་ང་མང་པོ་ལིག་རྩེ་ལ་ཡ་སེ་ཀེནཌ་ཌི་བི་ཞན་ཞིག་ཨིན་ན་ཏེ་ནང་ང་ཨིན་ཌི་ཡ་ཊེ་རེ་ཝེལ་ཅོས་ཏེ་མང་པོ་ཨེགས་པོ་ཞར་ཐོབ་ཡ་ལེ། ཏེ་ནེ་ངས་ཨི་ཝང་རི་ཀུ་ཨེསཊ་ཡོད་ཀི་མ་སི་ཀིའོར་ལའིཕ་དུག་ཡ་ལེ། པྲོ་ཕེ་ཤ་ནལ་ལི་ཛམ་པོ་མ་སི་ཀིའོར་ལའིཕ་དུག། ཀ་ན་ཀི་ང་ཏང་ཇེ་སེ་གོ་ཝར་མེནཊ་ཇོབ་ཅིག་ཅོ་ནོག་པེ་ནེ་གི་ཡོང་ནོག། ཏེ་ནེ་ཙོགས་ལ་སྤོརཊས་ནང་མ་མང་པོ་པེ་ནེ་ཡོག་ཡ་ལེ། མི་གུན་ན་ཨའོ་མ་ནེ་ཧེ་ཟི་ཊེཊ་ཆ་མ་ཟད་ཀི་བའི་པེ་ནེ་མེད་ཀྱག་ཨི་བོ་མེད་ཀྱག་སི་ཀིའོ་རི་ཊི་མེད་ཀྱག། ཕུཊ་བོལ་ཟེར་ནང་ཡ་ཀྲི་ཀེཊ་ཟེར་ནང་ཡ་ཨའིས་ཧོ་ཀི་ཟེར་ནང་ང་ཏང་ཅི་སྤོརཊས་ཤིག་བཏང་ནང་ཡ་ལེ། ཨ་གར་ཨིན་ཊར་ནེ་ཤ་ནལ་ལི་ཆ་དེ་ནེ་ཤ་ནལ་ལི་རེ་ཀོག་ནའིཛ་ཆ་ཅི་ཚང་མ་ཛོབས་ས་དག་ས་ང་ཏང་ལེ་ཅི་ཚང་མ་ཛོབས་ཚར་ཏེ་ནོག། དག་ས་ང་ཏང་ཨེགས་པོ་ཞར་ཡོང་སུ་ནོག། ད་ཕེ་སི་ལི་ཊིས་གུན་ཡོང་སུ་ནོག། ཨི་ཚང་མ་ཛོབས་ཚར་ཏེ་ནེ་ང་རང་གུན་ནེ་ཡུ་བསམ་པ་ས་ལ་ཀི་བའི་ཕནཌས་ཧེ། ཏེ་བོ་མན་པ་སང་པ་རའི་ཝེཊ་ལིག་ཟུ་ནོག་ལེ། མ་ནེ་आपको सैलरी के बेसिस पे, variation of salaries के बेसिस पे आपको रखा जाता है और हाई सैलरीज होते हैं, बहुत बड़े बड़े पैकेजेस पे प्लेयर्स को सेल किया जाता है, एक क्लब से दूसरे क्लब, इंटरनेशनली खेलें, नेशनली खेलें, तो कभी फियर ना करें कि यो माने फियर चो मजद कि भाई स्कोप མི་རུག་ཟེར་ཏེ་ངས་ཏེ་རི་ཀུ་ཨེསཊ་ཚང་མ་ཞུ་ཉན་ལེ། ཀ་ས། སྐུ་ཞབས་ཝ་སིམ་ནེ་ཏེ་ནེ་ཉེ་རང་གསར་པ་ཞིག་འོང་ལེ་ཇུ། ཀ་ན་ནང་ཉེ་རང་རྒྱལ་ཁ་གི་ལྡན་ནེ་ཀ་ཏེ་ན་ཟུག་ཉེ་རང་འགྲན་བསྡུར་མ་མང་པོ་ཞིག་རྩེ་མཛད་དེ་རག་པ་འོང་ལེ་ཇུ། ཏེ་ནེ་ཉེ་རང་མོལ་ཁན་ལ་ཙོགས་ལ་ཏེ་ནེ་འབྲི་ཀློག་གི་ཡོན་ཏན་གཅིག་པོ་མན་པ་ཏེ་ནེ་ཨི་རྩལ་ཡང་སི་ནང་ནེ་ཏེ་ནེ་ང་ཏང་དད་པའི་ཐོག་ནེ་གཟུགས་གཞིའི་ཐོག་ནེ་ཅི་ས་གང་ཐོག་ནེ་ང་ཏང་དྲང་པོ་ལུས་སེ་རག་པ་འོང་ལེ་ཇུ། ད་རྩལ་པ་ཞིག་ག་ཏེ་ན་ང་ཏང་དམིགས་བསལ་ལ་ལགས་པ་གཞོན་ནུ་ཞིག་ག་ཏེ་ནེ་ཨི་ཙོགས་ཕུཊ་བོལ་རྩེ་ཅེས་སི་ཡ་རྐང་སྤོ་ལོ་རྩེ་ཅེས་སི་འདོད་པ་ཡོད་ན་ཇུ། ཀ་ཟུག་ཞིག་ག་འགོ་ཟུག་གིན་ཏེ་མན་པ་ཏེ་ནེ་ང་ཏང་རྩལ་པ་གུན་རྒན་ལ་ཆ་ཅེས་སི་ནེ་ང་ཏང་གཞུང་ལས་སྣ་གུན་ན་ང་ཏང་ཐོབ་ཅེས་སི་ཏེ་ནང་གུན་ང་ཏང་ལ་མོ་ཡོང་དོ་ཇུ། ཏེ་ཐོག་པ་ཀ་ཟུག་ཞིག་ཞུན་ཡང་ཉེ་རང་མ་མང་པོ་ང་ཏང་འགྲན་བསྡུར་མང་པོ་རྩེ་མཛད་དེ་རག་པ། ཏེ་ནང་སྤེས་ཏེ་ཏེ་ནེ་ལགས་ལ་ང་ཏང་ཀ་ཟུག་ཀ་ཟུག་ཞིག་ང་ཏང་ཅ་ལག་རིགས་དགོས་སོག། ཏེ་ནེ་ཀ་ཟུག་ཀ་ཟུག་ང་ཏང་བེ་སིག་ཡང་ན་མག་ཟ་ནེ་སྦྱོང་བརྡར་རིགས་དགོས་སོག་ཀ་ཟུག་ཞིག་མོལ་ལེ་ནི་སྐོར་ལ། ད་ཨི་ཉེ་རང་ཀོ་ཤན་བོ་མ་རྒྱལ་ལ་ཅོ་ཟ་ད་ལེ། ཀ་ས། ཡུ་མ་བེ་སིག་ནོག། ཕན་ཌ་མེན་ཊལ་བེ་སིག་པོ་ནོག་ཡ་ལེ། ཀོ་ཤན་བོ་ཀི་བའི་ང་ཏང་ཕྲུ་གུ་ཞིག་ཨིན་ན་ཡ་མི་ཆེ་མི་ཞིག་ཨིན་འགྲོ་ཡ་ང་10པའི་ནང་ཨིན་འགྲོ་གཉིས་པའི་ནང་ཨིན་འགྲོ་ཡ་གསུམ་པའི་ནང་ཨིན་འགྲོ་ཕེ་མི་ལི་ཁོ་རང་བསམ་པ་ཡོང་ནོག་ཡ་ལེ། ཨ་མ་ཨ་བའི་བསམ་པ་ཡོང་ནོག་ཀི་ངའི་ཕྲུ་གུ་ཀ་ཕིལ་ཌི་ན་བཏང་ཨིན་ང་ཅི་རག་ཡ་ཕྲུ་གུ་ན་ཅི་ངའི་ཕྲུ་གུ་ན་ཅི་ཊེ་ལེནཊ་དུག་ག་ལེ། ཏེ་ནེ་ཨི་བསམ་པ་བོ་མ་ཆུན་ཨེ་ཇི་ཀ་ང་ཏང་ཆུན་ཨེ་ཇི་ཀ་བཏང་ཅེས་མ་ཟ་རུ་རི་དུག་ཡ་ལེ། ཀ་ས། སྤོརཊས་ཨིན་ཡ་ཨེགས་ཊྲ་ཀ་རི་ཀུ་ལར་ཨེག་ཊི་བི་ཊི་ཡ་སིང་གིང་ཅིག་ཨིན་ཡ་ཁོ་ཨེག་ཊར་ཅིག་གྱུར་ཨིན་ན་ཅི་གྱུར་ཨིན་ཅིག་ཨིན་ན་ཡ་ལེ། མ་ཆུན་ཨེ་ཇི་ཀ་ང་ཏང་མ་ཆུན་ཨེ་ཇི་ཀ་བསམ་པ་བཏང་ཅེས་ཏེ་ཕྲུ་གུ་ནར་ཅར་ཅོ་ཅེས་ཌེ་ཝེ་ལོབ་ཆུན་ཨེ་ཇི་ཀ་ཌེ་ཝེ་ལོབ་ཅོ་ན་བྲེན་ཕི་རེཤ་ཡོང་ནོག་ཡ་ལེ། ང་ཏང་ཅི་ལོ་ང་ཏང་སེནས་ཕི་རེཤ་ཡོང་ནོག། ང་ཏང་ཨི་མོ་ཤ་ནལ་ཨ་པྲོཆ་གུན་ཅི་ཚང་མ་ཕི་རེཤ་ཡོང་ནོག། སེན་ཤུ་ཨལ་ང་ཏང་སེནས་པོ་མ་ཨེག་ཊིབ་ཡོང་ནོག་ཡ་ལེ། ང་ཏང་ཌེ་ཝེ་ལོབ་མེནཊ་སི་ཀིལས་གུན་ཟེར་ན་ཅི་ཟེར་ན་ང་ཏང་ཨེག་དམ་ཨེ་ཌོབ་ཅོ་ཉན་ནོག་ཡ་ལེ། ཀ་ས། ཏེ་མ་ཆུན་ཨེ་ཇི་ཀ་ང་ཏང་ཅོ་ན་ཡ་ཕྲུ་གུ་ན་ཨོ་པོར་ཅུ་ནི་ཊི་བཏང་ན་ཕྲུ་གུ་ཆུན་གུན་ན་ཏེ་ནེ་མ་དྲག་པོ་ཆ་ཅེས་ནོག་ཡ་ལེ། ད་ངས་དག་ས་ཀ་ཙམ་ཞིག་ཡང་ཇེ་ནེ་རེ་ཤན་ཡོད་ཐ་ལ་ལེ། ཀ་གུན་ནི་སི་ཊ་ཌི་ཅོ་ཨིན་ཡོད་དེ་ཏེ་གུན་ནི་པྲོ་ཕེ་ཤ་ནལ་ལི་ཛམ་ཟུམ་ན་ཡ་ལེ། པྲོ་ཕེ་ཤ་ནལ་ལི་ཛམ་ད་རུང་ཨིན་ནང་ཟུམ་ན་ལེ། ཀམ་སེ་ཀམ་ཁོང་ངི་ཀོརས་ཀོན་ཌག་ཅོ་ནོག་ཡ་ལེ། སའི་ཅོ་ནོག་ལེ། ཏེ་ན་ཙོགས་ལ་ཨིན་ཌི་བི་ཇུ་ཨ་ལི་ཅོ་ནོག་ལེ། ཏེ་ཀོརས་གུན་ཅོས་ཏེ་ཀོཆ་གྱུར་ཅེས་པོ་མ་ཨིམ་པོར་ཊེནཊ་པྲོ་ཕེ་ཤ་ནལ་ལི་གྱུར་ཅེས་པོ་ཡ་ལེ། དག་ས་ཟུག་པ་ང་ཏི་ལེ་ནང་ང་པྲོ་ཕེ་ཤ་ནལ་ལི་ཊྲེ་ནིང་ཅིག་ མ་ནེ་རེ་ཡར་ཀེས་སོང་སྟེ་མ་ནེ་མ་བཏང་ཡོད་ཀྱག་ག། དེ་ནས་ངེད་ཅག་གཉིས་ཀ་འགྲིག་རིམ་མེད་ན་སྐྱོད་འགྲིག་རིམ་མེད་ན་སྐྱོད་དེ་དེ་ནས་ཞལ་ཏ་མོ་ཅེས་ལ་ཐུགས་རྗེ་ཆེ་ཇུ་ལེ་འོང་ལེ། ཇུ་ལེ། ཀོ་བིད་19་ནད་ཡམས་པོ་ཞག་པ་ཞག་རྒྱས་སེ་འཇིགས་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ།